हाय फ्रेंड्स, गुड मॉर्निंग। जय जगन्नाथ। आपण समस्त धन्य संक्रांतिर हार्दिक शुभेच्छा और शुभकामना। भगवान आपण समस्त भले रखता। आज ब्लॉग रे आज मु टोटल होलडेटा देखी। आज धनु संक्रांति आम घर होम है पूजा है से विषय भी मुझे आपण मानक देखी। आपण ब्लॉग रे केमती कौन लगे आपण मैंने कमेंट माध्यम लिखिक जनइबे। चलतु देखु दर्शक बंधु, गाँव परिवेश पूरा शांत, पूरा किसी अलग निरा एते सहर भाया हो हा धोधा नुह, पूरा शांत परिवेश देखु। संक्रांति सब घर पोछा पोछी संक्रांति सब घर सब पोछा पोछी सरला बर्तमान से तक पोछा पोछी हो। ये पिलाटा ऊपर आसिक पोछा पोछी करुच्ची बर्तमान चलला पोछा पोछी सरला से चलला बर्तमान। देखु से पाँच गुणा पोछला देखु। धनु संक्रांति आमर धनु मु आसी देखु। देखु आम घर आज होम हम पूजा पूजी हम से केते प्रकार फूल सब आम बाहर देखो फुटीला सब भोगराग थती करम सब सांग से दिन मंदिर जावाक मंदिर जीवु तापर होम हम घरे पूजा पूजी हम से बहुत काम भी लगी समस्त पूरा सकाल तरतर समस्त काम कर लगी। भाईना आसना ना से पूर्व सब कम छिंडा पड़े से लगी समस्त पूरा तरतर काम कर। ऊपर हर ठाकुर पूजा पूजी करके आसली भाईना आसना ता पूर्व मंदिर जाइए आसबी से लगी शीघ्र कम छुंडे बस आम मंदिर गलु। आम आसिक पहुँची गलु मंदिर रे। Situ. पूजा पूजी हम बर्तमान से सजासुजी करुच्ची सजासुजी कर सारे आपको पूरा देखी। देखु मु सब भाईना आसे बोली मंदिर आसिक सब सजा सजुड़ी करके रखीदेली। बर्तमान भाईना तो आसना आसे टाइम हो गला। हम बर्तमान देखु आम भाईना आसले होम स्टार्ट है पूजा पूजी देखु सब रेडी रेडी कर दूची। संक्रांति
ରାତିରେ ବି ହୋମ ହେଉଛି ବର୍ତ୍ତମାନ ହୋମ ଚାଲିଛି ଆଉ ପୂଜା ବି ବର୍ତ୍ତମାନ ଦେଖନ୍ତୁ ଆଜି ସଂକ୍ରାନ୍ତି ପାଇଁ ଆମର ସବୁ ପନିପରିବା ମୁଁ କାଟିଛି। ଆମର ସବୁ ପନିପରିବା ଥୁଆ ହେଇଛି। ଶାଗ ଆସିଛି, ଡାଲମା ହେବ ପାଇଁ ମୁଁ ଡାଲମା ପାଇଁ ସବୁ କଟାକଟି କରୁଛି। ଡାଲମା ହେବ, ଭଜା ହେବ, ସେଥିପାଇଁ ମୁଁ ସବୁ କଟାକଟି କରୁଛି। ଭାଇନା ତ ହୋମ କରିକି ଗଲେ ହେରି, ସେଥିପାଇଁ ମୁଁ ରେଡ଼ି କରୁଛି ସବୁ। ତୁ କ'ଣ ପାଠ ପଢୁଛୁ? ସାହିତ୍ୟ ମୁଁ ପାଠ ପଢୁଛି। କ'ଣ ପାଇଁ? ପରୀକ୍ଷା ପାଇଁ। କାଲି ପରୀକ୍ଷା ତୋର? ହଁ। କେବେ ଗାନ୍ଧୀଜୀଙ୍କ ଜନ୍ମଦିନ ପାଳନ କରାଯାଏ? ଅକ୍ଟୋବର 2 ତାରିଖ ଦିନ ଗାନ୍ଧୀଜୀଙ୍କ ଜନ୍ମଦିନ ପାଳନ କରାଯାଏ। ସାନୁର ବିଦ୍ୟାଳୟ ଗାନ୍ଧୀ। ଦେଖନ୍ତୁ ଆଜିର ଖାଇବାରେ ଆମର ସଂକ୍ରାନ୍ତି ପାଇଁ ଭାତ, ଡାଲମା ଆଉ ଭଜା, ଶାଗ ଭଜା ହେଇଛି, କାକୁଡ଼ି, ଦହି ଆଉ ଲୁଣ ଲେମ୍ବୁ ଲଙ୍କା। ଅରୁଆରେ ତ ଲୁଣ ଲେମ୍ବୁ ଲଙ୍କାଟା ଆଗ ନିହାତି ଦରକାର। ସେତକ ସବୁ ଆଜି ଖାଇବାରେ ହେଇଛି। ଦେଖନ୍ତୁ ଆଜି ସଂକ୍ରାନ୍ତି ତ ରାତି ପାଇଁ ଆମର ବିରି ଚାଉଳ ବତୁରା ହେଇଛି। ରାତିକି ପିଠା ହେବ, ଚକୁଳି ପିଠା ତ ସେଥିଲାଗି ଯାଉଛି ଚା ଟିକେ ପିଇବି। ଚାହା ଆଉ ବିସ୍କେଟ୍ ତା ସାଙ୍ଗରେ ମୁଁ ଆଣିକି ଥୋଇଛି, ଚାହା ବିସ୍କେଟ୍ ଖାଇବି। ତାପରେ ରାତିକି ଆଜି ସଂକ୍ରାନ୍ତି ଯୋଗୁଁ ପିଠା ହେଇଛି, ତରକାରୀ ବି ହେଇଛି, ସେଇଟା ମୁଁ ଦେଖେଇଦେବି ଆପଣମାନଙ୍କୁ। ଏବେ ଯାଉଛି ଟିକେ ଚା ପିଇଦିଏ, ତାପରେ ମୁଁ ଆପଣଙ୍କୁ ଦେଖେଇବି। ଦେଖନ୍ତୁ ବର୍ତ୍ତମାନ ରୁଟିଟା ଆମର ହେଇଗଲା, ପରଟା ସେକା ହେଉଛି। ସଂକ୍ରାନ୍ତିରେ ଆମର କେତେ ପ୍ରକାର ଆଇଟମ୍ ଆଜି ହେଇଛି। ରୁଟି ସରିଲା, ବର୍ତ୍ତମାନ ପରଟା ସେକା ଚାଲିଛି। ପରଟା ତିଆରି ହେଉଛି, ତାପରେ ତରକାରୀ ହେବ, ମଟର ତରକାରୀ, ତାପରେ ହେବ ଚକୁଳି ପିଠା। ଦେଖନ୍ତୁ ରୁଟି ପରଟା ତ ସରିଗଲା। ବର୍ତ୍ତମାନ ସାଧାରେ ତ ଆଜି ହେବ ସଂକ୍ରାନ୍ତି ଯେତେବେଳେ, ସେଥିଲାଗି ମସଲା କଷେଇ ମଟର ତରକାରୀ ହେଇଗଲା। ବର୍ତ୍ତମାନ ଆମର ତରକାରୀ ହେଇଗଲା, ଲାଷ୍ଟକୁ ପିଠା। ଦେଖନ୍ତୁ ଆମର ଲାଷ୍ଟରେ ଶେଷକୁ ଶୀତ ଦିନ ତ ଗରମ ଗରମ ପିଠା ଟିକେ ଭଲ ଲାଗିବ, ସେଥିପାଇଁ ଲାଷ୍ଟକୁ ପିଠା ହେଲା। ଏଇ ଥିଲା ଆଜି ଦିନର ହୋଲ୍ ଡେ ଘଟଣା। ଦେଖିଲ ତ ଫ୍ରେଣ୍ଡସ୍, ଆଜିର ବ୍ଲଗ୍ଟି ଆପଣମାନଙ୍କୁ କେମିତି କ'ଣ ଲାଗିଲା କମେଣ୍ଟ ମାଧ୍ୟମରେ ଜଣାଇବେ। ଯଦି ବି କିଛି ମିଷ୍ଟେକ୍ ଥାଏ ସେଇଟାକୁ ମଧ୍ୟ କମେଣ୍ଟ ମାଧ୍ୟମରେ ଲେଖିକି ଜଣାଇବେ। ଦେଖା ହେବ ଆଉ ଏକ ନେକ୍ସଟ ବ୍ଲଗ୍ରେ। ରଖୁଛି, ବାଏ।